ชิยินเปาะฉิบาเดเมมะจ่ายผู้ไรโอเคซอรี่บาเบยันนี่ผิดไลผิดตนาดิแท้ไลนอกซုံးมะเพ็ดไลนอกแล้วเปลี่ยนอเซ็งเปตั้วไลตะคาตะเลเนอัจฉัยตะคาตะเลงาอัจฉัยบะดูมาวินเปาะเนี่ยมะลุกูเหมี่ยวแท้ละพะวายายชิ่ไลงารู้อเซ็งเปนนี่ยินปี้ยอเปตั้วเมบาลุ้มเมเมยะตะบอบะเมนเปาะนิงาบ่จักกะลุซ้อเซ็งชิเซ่โถตั่วแลเนใต้ใจจะชิ้นลุตะแกซอชิเปลุอะเจ ငါမသိချင်နှလုံးခုန်တမ်းမျက်မချင်းငါမင်းပေးမှာပဲရှိချင်နှလုံးနေမိတ်လိုက်ပြောပါစိတ်ကြိုင်ငါကမြင်းနေရလို့ဒီလိုက်ခေါင်းနေငိမ့်လိုက်အိမ်မက်ထရီထဲမှာညောက်တဲ့ကဘာလုံးမုန်းနေပတ်တူဖုန်းမိတဲ့တက်ပါတဲ့ဆိုတညာလုံးဖုန်းနေဆက်ကျူလုံချင်ကလုံထားပြီးရင်လာဆုံးပြုံးနေသက်သူငါနာမနေသာရှိတဲ့ဘွာလုံးရှုံးသည်မရက်ဘူးငါလဲမင်းလိုပါပဲမာနာမကင်းတဲ့လူအခုတော့ရရအားလုံးကိုဘွာချရင်းတ
I'm not afraid to die.